Nika pu pien la di. Pau ta thong thong tha ni do lam mo nai. Pien ni do ba sa ka ma. Le chan ji si ya ta ke do. Pau yan lok kha ni le di. Ka bo nai pa la do ki yi de ro di. Pau dwe pe chan phu phu ni cha di. Ka sao nai o cha ni cha le di. Ma nui we di. Tai to ni le di. Nika pu lan ga chan. Pau ta thong thong phien. Chan tan la do ki yi lan cha. A to pin ban ni le di. စံစက်သူသွားရတိုင်းမြို့နှင့်15မိုင်လောက်ပတ်စကာစီးသွားရသည်ချက်ကားသည်ဝဲကကိုပိုင်းကားကလေးဖြင့်သွားခြင်းဤကြောင်းမလေးချက်ကားဝဲမယ်များတော့စိတ်မကူးနဲ့စံယုံကဆွဲလို့လက်စီထဲလို့လောက်မှာမဟုတ်ဘူးဗျဟိုဦးနောင်ကမဝဲရန်ကန့်ကွက်လေသည်ဦးနောင်မှာမနှွေးဝဲဆက်ထဲသို့လာသည့်အခါတိုင်းခဏခဏဆက်ထဲမလာရန်တားမြစ်နေသည် မန်နွေးဝဲမို့သတ်ထဲရောက်ရင်SAMB မှလွတ်ထားသောSCCAD ပါဝါပြတ်တက်လေသည်ဆက်ရလိုက်ပါဒီဆက်မယူနိုင်ဘူးဦးနောင်သည်ကောက်ပဲသီးနှံရုံမှတာဝန်ကျစင်းကြည့်သောMCCAD ကိုစံကြိတ်တိုင်းဝေးတဆဲပူသောကမငင်းအောင်လက်ထိုးပေးရသည်သူ့အတွက်နေစဉ်ထမင်းလက်ဖက်ရည်စီကရက်အတော်အသင့်နှင့်ပြီးခဲ့သည် သက်သက်သေးကိုယ်တိုင်းသက်သေးရှိသဖြင့်တော်ယုံသိယုံနှင့်ပေးရွေကမ်းရွေမရကြောက်ကြည့်ပေးနေကြငွေ၃၀ကရှစ်ဆယ်ယူပါရန်တောင်းတောင်းပပန်ပြောရသည်တထေးအရှိန်နှင့်နေစဉ်ထမင်းဟင်းဖွဖွဲရရစီကရက်လက်ဖက်ရည်အရှံပေသားမကကြာတာဖြော်ရီဟိုအေးအဲဟိုအေးများပါတို့တက်လာလေသည်မန်နွေးဝယ်မှာအိမ်ကအဖွားကိုနားပူတိုက်ခါထွက်ခဲ့ရခြင်းကြောင့် လာမိခြင်းကိုမှားသည်ဟုမငြင်းဝင်ရှာအဖက်ဖက်မှအကုန်ကြပုံများသည့်အတွက်အဖွားစုတော်မှာကိုတွေးလန့်နေပေသည်မနှွေးဝယ်သည်တောင်ရန်လှောက်ခါနေသောကားထဲ၌မြောင်းရက်ခါလိုက်တောင်းလိုက်ဖြင့်လမ်းတလန်းလုံးအကြံပဒန်းခံလာရင်ကိုကိုကိုဒေါသထွက်လာလေသည်စံသက်ပိုင်ရောက်နေ၍ SAMB ယုံသားများသည်စံသက်သို့မကြာခဏပျော်ပွဲစွာထွက်လာကြသည်မနှွေးဝယ်သည်ယုံသားများ၏အော်ဒါအရွှေတလုံးလုံးဖြင့်ထမင်းချက်ရလေသည်ဆက်ထဲ၌သားစရာတောက်စရာများလူလေးသည်မရှိအောင်ဆုံဆုံလင်းလင်းအသင့်ပြင်ဆင်ထားရသည်ဆက်ထဲသို့ပျော်ပွဲစွာထွက်လာကြသောအရာရှိတို့သည်သူတို့၏မိတ်ဆွေအပေါင်းအသင်းများပါခေါ်ခဲ့ကဆက်ထဲ၌နေကုန်နေခန်းပျော်ကြသည်စားလိုက်ကြတောက်လိုက်ကြ တီးကြမှောက်ကြဖဲကစားကြမန်နွေးဝယ်မှာညနာကလေးချိုးထားကသက်ပိုင်ရှင်ပီပီပြုံပြုံရွှင်ရွှင်ကလေးအဲ့ဝက်ပြုံကလောက်ရလေသည်သက်သေးသို့ပျော်ပွဲစားတခါထွက်ကြရင်ငွေနှစ်ရာလောက်ချောသွားခြင်းကြောင့်ရင်းထဲ၌နှုံးချီချီဖြစ်နေလေသည်ဒီကြားတဲ့ဘယ်နဲ့ရှိသဟူသောဦးနောင်ဤမျက်လုံးကြီးများသည်အားလုံးထက်အခမ်းရအခက်ဆုံးဖြစ်နေသည် သမ္မာစံကြိတ်ပြီးရှင်းတန်းစင်းရင်လုံရင်ငွေကြေးအကုန်ကြများလာပြီးပေါ်ကုန်မှာကြောင့်ရင်းလေးလေးဖြင့်ကြိုးစားပြီးရွှေရွှေပြုံပြုံအဲ့ခံခဲ့ရသည်မန်နွေးဝယ်သည်မိမိလာမှအပိုစာရာကုန်ကြနေသောပျော်ပွဲသားစရိတ်များအတွက်သူတို့မှာပဲဟုတွေးတော်ရင်ရှင်းပူလာလေသည်ရင်းထဲကပူနေကပူဖောက်ကပူလမ်းကကြံကားပိန်းသည်ခြိုင်နေသို့ထိုးကြသွားလေသည် မနှွေးဝယ်သည်အန်ချိန်လျက်မျက်လုံးမိတ်ခါသက်ကလေးပူဝင်သွားလေသည်ပြင်းထန်စွာစောင်းလိုက်တော့ကြောင့်မျက်စိမျက်နှာပြတ်အောင်အောင့်သွားလေသည်မနှွေးဝယ်နှင့်အတူပါလာသောဒေါ်အေးထိုင်သည်ချိန်ကြီးတဲ့သို့ဘိန်းကျသွားသည်နှင့်အမလေးတော့မျက်စွာဖျားဟုအော်လိုက်သည်ကားရှိမှကြော်ဖြတ်သက်သွားသောလော်လီကားကြီးတစ်စီးသည်နောက်ကားတဲ့သို့ဖုံများသုတ်ပတ်ကြီးစေသွားသည်မနှွေးဝယ်သည်ခေါင်းပေါ်အုပ်ထားသော ညနာတုပ်ဘဝကိုဆွဲကြရခပြကရနှာခေါင်းပိတ်လိုက်သည်အလာတော်ကနှာခေါင်းပိတ်ခဲ့ရသောအေယာဝတီမီးသင်းမော့ကိုအမှတ်သွားရသည်အေယာဝတီသင်းမော့စီးခဲ့စဉ်ကအခန်းထဲဝင်ကအင်းသားတကားဖွင့်သည့်ရဲသားများနှင့်တလန်းလုံးအစင်မပြေဖြစ်ခဲ့ရသည်ယခုကားလန်းတွင်ဗစကားတဲ့ရဲသားများမပါ၍စိတ်အားငယ်နေရသည်သက်ပိုင်မှန်တိ၍လူပြန်ပေးဆွဲမှကြောက်ကြောက်ဖြင့် ကားရတိုင်းတထိတ်ထိတ်လန့်နေရသည်။သနိုက်စံကြိတ်ပြီးသွား၍တောဆက်ကမြို့အပ်ရန်သမတရေးက
Tan jay bijang pe lai to sayin ne tan namuna mya ba tat ka yu la khe di. Tan namuna ne di sayin go san yong is the bat do tan tin pya ga go raung ni ya taung ya lai mi. U naung di man nwe we a san in the bat do go mwe ta ya pe lai yan a that that ma lai di. Man nwe we di san in the bat do a mwe ta ya khan pe yan a twat lat do ni di. A ko ung ja mya lon a ji ni ywe ben ne shi shi nga se that po ma pe hu thong phyat lai di. Ka di myo re yauk ywe de sai nai sin ja di. San in the bat do di phon a lein lein ni phit la do man nwe we a sat the ga la da la hu si me lai di. Man nwe we di san sat the do pyo pwe sa thwat la ja do yong da mya a mi du mi wa mait sat pi phit ywe san in the bat do le san yong nai a ye ji du man ti ywe nyet na cho twei lai ya di. Hoke san sat ga la ba de san jait pi lo namuna ne sayin go in the bat do min si yu la ba de jama go go raung ne ya myan myan pi ba in the bat do min ye san in the bat do di pyong lai i lama lao a pya shi mi shwe la pat jo ma na yi go han pa pa phyin nyauk ji lai di ni ni do di sayin atwa ma mi bu tin ne man nwe we di ngwe 90 thauk ga ta bwe gom mo ma sa yet auk tu tho lai bi in the bat do min atwa 90 ko pyo lai di in the bat do yi myan na di phyan ga ne pu shain twa yi kha rai ta the ko sa le u naung ga ngwe ta ya a mye pe ga lya yaku tat pai ko rai ga ngwe 90 shot phyat pe ni di atwa ma chin ma chan phit twa bi phaung ga ne do kan twa di di ma a ma ji ye go raung niya ga a khat khe shi ni de guna ga be dana taiti san sat ga la twa bi san in the bat do min di pyo bi ji lai i tu i nyu pout twa daw myan na ne ma ko ma khan shi tan cha ma nwe we di naw that 90 cha ma thauk chin thauk chin phyin thauk ya le di a ma ji chanaw ga u naung ko a mye be pa sa pe la ga ya de sat pai ko dai ma houta ga le ta cha a pho ji ga naw ma sat pai shin ni ko pyo pe ba me lo pyo tha de atwat ga ta cha chanaw tu mya ne tu ဘယ်ခါမှမယူခဲ့ပါဘူးကျွန်တော်တို့ဆိုတာကစံနမူနာနဲ့ကိုထောင်တောင်းရင်အနည်းဆုံးငွေ300ပဲပုံစံကြည့်ပါအောင်ဒါကတထေးတွေရဲ့တရာကြီးပါမနွေးဝဲသည်ငိုင်းသွားလေ၏စံအင်စပတ်တော်သည်ခမမဲ့ပြုံးကဒူးနှံလျက်မထုံတတ်သေးလုံနေသည်မနွေးဝဲမှာငွေ100နှစ်ပြေးရမယ့်ကိစ္စကို90လုံးမိခြင်းကြောင့်သုံးစတက်သွားသည့်အတွက်ရှင်နေ၌ကဲဆွဲသလိုလေးသွားလေသည်ဦးနောင်အလုံများပြီးဘယ်၍ဘယ်မျှပေးဖို့မမာလိုက်ပါဘူးကျမကရမ်းပေးမိတာပါရှင်မသိလို့ပါအင်စပတ်တော်မင်းရဲ့တရားပေးနေကြဆိုလဲတရားပေါ်ကျမတောင်းပန်ပါတယ်ကျွန်တော်တို့ကလက်ပေးလက်စားလုပ်နေတာမဟုတ်ပါဘူးအများနည်းတူပေးကြတာကိုအမကြီးသိအောင်ပြော့ပြတာပါစေတနာရှိရင်လဲအများပေးသလိုပဲပေးပါနှုတ်မို့ရင်လဲနေပါသေးဗျာမပေးပါနဲ့ကိုယ်တော်နေရာရတော့အကြောင်းကြားလိုက်ပါမယ်။ဆန်အစ်စပတ်တော်သည်စကားရှည်ရှည်ဝေးဝေးပြောနေရန်အလိုမရှိသည့်ဟန်ဖြင့်ဖောင်တိန်ကိုကောက်ကင်လိုက်သည်။သူရနေကြငွေတရားကိုဖြတ်တောက်ပေးသည့်အတွက်အကြောင်းပြလိုက်အောင်မှပဲဟုမျက်နှာထားတင်ထားလေသည်။မနှွေးဝဲသည်စိတ်ပြတ်သွားဖြင့်ဒေါ်အေးထိုင်ဘက်သို့မျက်လုံးဆွေကြည့်လိုက်သည်။ဒေါ်အေးထိုင်သည်မျက်နှာညွန်ညွန်နှင့်မယောင်မလဲလက်နှချောင်းပူပြလိုက်သည်။မနွေးဝဲသည်ပင့်တက်ချလေ၏မနွေးဝဲမှာစောစောကဗစကားစောင့်သည့်ထက်ပိုအောင်သွားလေသည်ငွေ200များလုံး၍150ကျပ်ယူရန်စစ်ချင်သေးသည်150စစ်လျင်ကတိကတက်လုံနေပြန်ပြီလားဟု300မလျော့ပဲတင်းခံနေရမှာသို့သည်မနွေးဝဲသည်စံအင်စပတ်တော်မင်း၏ညိုပုတ်နေသောမျက်နှာကြီးကိုတစိမ့်စိမ့်ချီမိသည်မီယိုဖလာနှက်ကိုရတာထက်သိုးပါကလားဟုတွင်မိ၏အတိန်ဆောင်မခံဝင့်ခြင်းကြောင့်ငွေ200တင်မြောက်ပတရန်မျက်စီမှိတ်ရလေသည်ကဲပါအင်စပတ်တော်မင်းရေဘိုးတော်နေရာရဖို့အရေးကြီးပါတယ်ဦးနောင်ပေးနေကြထက်ပို့ပေးရမယ်ဆိုလဲကျမ200ပေးပါမယ်ဘလို့မှမအောင်မိပါနဲ့နော်ကျမကရောက်စဆိုတော့အလုတ်သိမ့်နားမလဲသေးဘူးဘိုးတော်နေရာရဖို့သာမြန်မြန်စီစဉ်ပေးပါရှင်မနွေးဝဲသည်ဆံယုံကပြန်၍အိမ်ရောက်လျင်ရောက်ချင်းယင်းနှင့်မဆန့်အောင်မျိုးလာခဲ့ရသောအလုံးကြီးကိုအန်ထုတ်လိုက်လေသည်မိမိလာ၍လောက်ကင်သည့်အတွက်ဖေဘက်ကမှမတတ်သာသည့်အတွက်ကြောင့်မ
ทอปูปลาดีนอกตัวกูปูจอบป้าตาบูปารีจันดีเลยอจีเอ๋เปียวจะมาเอาแต่กระเดมาไปเชนล้นล้นเลยทอยถ่ายดีทอพังลาตอมันนุ้ยไหวกูจีก้าขี้ยี่ยาวมาใส่จอดจอนเนี่ยมาเปียวจีเอ๋ทายมีมาขับเพียเพียเปียวปลาดีจันดีเลยดูมาเย่โบราณนี่อายาเย่สันเอ๋ดุยสักกาจูลาโรโบราณสี่กูขาดายหนองอาเซเปียลาเว กูร้องในตัวบุเอาลูกตมาแทนในแสงไอ้ตัวกูเอาของบ่มาเว้แต่ไอ้เช่นแสงทุเรศเนี่ยตะโกนคำมีทุ่งชาลาเว้มาจ่ายเงินไปบ่ทุ่งพาวลูจ่าลาเนี่ยแสงนี่กูตะการเนี่ยแค่นาฮะแต่ไอ้กูโน้ตสีผู้วัดท่าบ่ไอ้บ้านทางจอกาจ่าเรศแสงตู้ยูบีจังซาลาเว้กูร้องในยาบีเบฮะตู้กูพาพี่ลงงานเสียเปียมาเลยไปเล่าเล่าแข่งยาชีจังเปียเสียงเปียมาเช่นจะเอาเปียละ ทีลูกเป้สบายเชียงรายไปใจอะไรตอนนี้ก็กูน่ากูทำยังสบายกูเปล่าละงานเดี๋ยวไม่อยู่บุลุตัวไรแต่เด็กตอนอีทายพี่ตบมาจีชาเลยเฮ้ยแค่จีว่าตัวสังอาสาเว้กูตั้งวิกาแต่ไม่เป็นยี่นี่ดิท้าเวลาจีเอท้าอภิเวลาตอนอีทายนี่นี่มีอะไรต่อมันนุ้ยเว้ยยันอากูจีเลยสักตัวยังก็หูเอาไม่มีดิ เสียสับย้อยยามยาโกเปียเส้นตาไหลดีเส้นตาในรองมันด้วยเวก้าแทบออกไม่เปลี่ยนดีเบบี้มาเลยเว้ตุรุสีกาเปลี่ยนยาโรมาแสนยงจุลาบีเตียเลยเต็มบางบางบางยอดจะไปเล่าจ่าเลยสูบีเสียเปลี่ยนจะเช็บบีจ่าเต็งวีเปลี่ยนเล่าไปเลยเสียโกนั่นเสียเสียไปยาเลยไอ้ดีเปลี่ยนยาโรมาเว้ทบีบุเว้ทบุแล้วมาโอบีดอกฉันแล้วมาทบีเลย ฉันแล้วมาทบีเลยสิเย่เลยเว้ยจะเสียสังอาจจะเอาตามไปยาเลยมันนุ้ยไหวดีสายาสายาอายาชีจีจิงเงงเงโก้ป้าตายาต่อจีโก้โก้ด้วยยามยิบชิดออกมาอู้นางอปอจงมาแต่ยามยาเกินวาเลยดีอู้นางลงนี่ละก็ตาตาดีรอกูด้วยจอมีกะก็จะปูมยาอยู่ยันนักเขาไม่ยาเว้สูบปวดจอมีพร้อมยานางกูแต่เย่เย่เงียบเงียบในเลยดี เอาเวลาเล่ากามาผู้สู้บาดเลยจีเย่หูลีดันจะเปลี่ยนเปลี่ยนเปลี่ยนอะไรดีตอนอีทายนี้มันนุ้ยเว่ยลีดันเปลี่ยนลาโรมาเนาชาตัวลาเลยดีเอาเวลาเล่าดอกเล่าดอกน้าเลยนะปอถ้าไม่แม่ก็จะมีอะไรอพูจีเลยใส่มากามูแต่นี่กับเวสัญญาลูกเดียวอพูจีเนี่ยตัวดุยเลยอสุยากะสัตย์เทมาทาร์เลยตุรุปไปพ่อเอกตะเควเอกดุยเอจ้ะ กูร้องนี่อะก็เองโน่สบายกูเปลี่ยนไปหรอกแต่ในเราด้วยสู้บังจ้าเต็งวยกูอยากสู้ลาเว้สิ่งกูเพื่อสิ่งเหล่าใครน่ะต้องลาเราชีวิตมาปีไหนบุไอ้หนุ่ยกูอยากเลยก็ตู้กูต้องอยากไปบุสบายกูเปลี่ยนไปบ้าเปลี่ยนลุพูดจีเนี่ยจะทำยังจ้าดีเลยมันนุ้ยไหวดีอยากคุกเข่าสีว่าชาซาบุยาตู้สิ่งเนี่ยมาเพียบผู้ตัวมีดี แต่เจ้าจีไปงาเวลงเวียนกันเนี่ยเล่าเรื่องนี้ต่อสบายจีก้าแต่ยาหน้าเสียเช่าใจยาต่อสัตย์เท่ากันอันซีเสียเลยอีเชิดลงไปอยู่ที่ว่าชายามุกมันเนี่ยอยู่เว่ทำไมกูสานเนี่ยนะพิวซาไลเชนอดีฉันเลยไม่อยากเป็นอะไรไม่ไปได้บุงวยใจมาตัวทุ่ยอ่ะส่งทว่ากะอ่ะใส่ต้องเสียมีไปทำมาไม่อยากบุ๋มอ่ะเอ้หงวยใจกะแค่อยู่ไรด่าเว่ช่วยไหวมะ จะกลับย้อนใจกงคันตัวเลยดีวิ่งได้ไหนตัวทุ่งตัวงูอ่ะสู้ยากะแล้วก็ปีเดมาลุพี่อยู่จ้าด่าล่าหูด้วยนี่เลยดีพูดแบบสั่นใจตรงอ่ะก็เอ็งยิ่งชอบไปอะไรกันล่ะฮะพัฒนาอาสากะงาจะลองเนี่ยปีนี้ละนักไม่ยากหรอวะก็เอ็งยิ่งชอบไปบุเต็มบูดาหรอละเว้จ้าเจ้ายังก็ปล่อยเด็กเสียมากก็เอ็งยิ่งบุลิสังงาจะป้าตัวละตัวอ่ะพลุมยาซาตาลุเต้าหน้าเลย มันนุ้ยเวก้ามีจีดีกูร้องเต็มบีเจ้าแสนมูนาเว้นเท่าเต็มยาเลยกลาบอตุเล่เอจีบาราเวมันนุ้ยเวดีแสนยากูแสนกูร้องเนี่ยเจ้าเชี่ยวชาวยี่สักขันตัวยาอมีลงเงินเซนจีกูด้วยกะใส่หม้อเนี่ยเองไอเชี่ยพนันชุดโตตั้งไงกะลีเดียวยาวลาดีปากกิซาเลยฮีกูจะอีทายงะแลมิกะมันนุ้ยเวอาเนี่ยสาบเจียเวเมียบยาไลดี แสนยงอ่ะกูต้องเต้นหลายเดมันนับเพียงเนี่ยช่วยมันเต็มมาเปิดด้วยแค่เสียใจเว็บบีบาร์เด
ดอยไทยดีมันรวยกว่าเนี่ยลองพิจารณาดีมันรวยดีมันจ้าเจนมันตีเจนเดี๋ยวเพื่อเจ้าข้างาไม่บุบัดถอดตัวเลยดีอาจีโรยมันจีจ้าวุลามันดูแสนยงกูจีบุปยาโรมาดูกาเป็กาจียาโรมเล็กกว่าดูจีบุด้วยมันดูไปจีโรมุจ้าบ้าแต่ไงก็เลยดีไม่เหยียบย้อนนี่ดอกดอยไทยเนี่ยจ้าเสียมันเนี่ยเชื่อมสายยาอ๋อเจ้ามองกาพิเศษตัวดี อีอารีมีเต็มอดีน้าสาวโอโอเสียหลายทีเต็มอดีสิกันเนี่ยขวายอีนั่นน่ะเวลีเวลีเนี่ยผิวมาเกิดเกิดเลยสิกันบอกมาอุนาวอีมีนาโก้ปีบีตาตามมีนยาโรบีมันรวยดีเต็มอเป็นมาเยี่ยยยูโก้แรงยูจิมิดีเต็มอเป็นไปไหนอากาศยังไม่ชีเลดีจะฮู้ฮู้ใจเนี่ยยูเนี่ยรวยใจเลยไหน ไม่หนีดอมโยโกจิกะมันรวยดีแต่เพียงกูชาเลยดีสิ่งว่าพม่าแสนยงกูมันสายจีเลยดีแสนยงมาอายาชิจิงเอโรอิมยานามยาปอลากะเช่นเดียร์ลาวลาเลยดีแสนยาอายาชิโรเพียงสตัวเกียรติโลกงานจีตะคุลงนี้เอ็งมาโลตะเย่เย่ปอลาดีมันรวยดียันนิยามะเช่นเดียร์ไนเต็นจะลายเย่แค่บอกไนอัตตาเกลิทันชาลายดี แต่ว่าอุกามาไม่น่าจะนั่งลงยี่ไปไปไปไหนอติไม่มาจีตูทายนี่ดอกพยาบาลเรียนเวนทายเลยดีอาตั้งอาเด็กแค่สีดอกไม่มาจีมาอันยาฟังเลยล้วนเฉลี่ยกุยเองนี่เลยมันรวยดีแต่ว่าบอกสิขี้เดียวมีกูแลนจีไหลดีลูมีอาเปียเจลี่ชี้ชาติยานี่อาเป็นไม่ใช่อุบามาไม่น่าเนี่ยเก่งไว้ดอกเลยแต่บอกเอาเทศีเจนสาวลาดอกจะเชื่อมยาเรามาเจนนั่นนี่ เจ้าที่ไปเนี่ยมางานยินแนมยาดีเลยตีเนี่ยตะเช่ตะเช่อพอตุสู้สู้ว่าว่าเรื่องจะลาดีขี้เดียวอีสกาดมาแต่มอเรื่องลงเนี่ยเนี่ยเลยดีมันรวยดีแต่เป็นลำยาอันนั้นแต่ยาเพียงยี่สิบสี่พิกาหน่วยหายลาเลยดีย่ากันเลยแต่ยาลงเองไม่เปลี่ยงเลยแต่ตัวก็เลยยินแนมมาเองเปลี่ยนตัวดีอพอก็จะดูดูสุปันเนี่ยดีก็เองไม่ยาเป็นมาแค่เลยดี เอาไว้เล่ไล่ป่าองลาพี่เอาไว้กูนี่ดอกอโทจีดีแล้วเท่าเย่ท่าทายไล่กาพี่เจ้านี่ดอกตู้สเปมยาโก้ไปยินแล้วเปลี่ยวไล่ดีไม่เอชมาบูทอโทเย่เจ้านางอาจีกังองนาเว่ทีหลังอาเตมอสีเย่ทีนั่นนอนนั่นทำเย่เว่อู้ข้างเนี่ยมามันนั่นมาอู้ข้างเนี่ยมาอันนั่งอาตาสู้ดีมาเส้นนั่นดอกอเวลาเราอู้ข้างสีลาเลยนั่งไล่ดำมาเปลี่ยววันนี้รอ อดอจีดีสังชงกูข้ากาเช่นเอาเนี่ยมาเตะเล็กกูคงนายเลี้ยมีจิตเชื่อปีเอาไว้เล่าลาเล่าตาเนียใจเอล่ะผู้มีหลายดีมันรวยดีมีกูมีอาจามาอดอจีอีไอเชมาปีดีดอมยานาโก้คัสเซนเซนจีเนยกังขับยาเลยดีสบายหนุ่ยกูเข้ามาตัวตัวป้าจ่าเลยอาชูมีอาชีนด้วยสันสัตว์ลงอ่ะนักตัวลงนักทัดดีนายยาดีเลยกูเคยสีบ้าชายาละ อ่ะมูดันอยากรันหนุ่ยเนี่ยเป็นบีเลนัยมาป้าร่าวะเอาไว้รู้ๆอยู่ๆตาตาไม่มาตาชาลามิวรอมาป้าว่าบุตรโตเย่เอาไว้รอกูเข้ามาสีบ้าชาเซนได้กูแต่ถ้ามาไม่ชีรอบุมันรวยดีพี่อวีตุนักขังกันเลยกูเต็นเจ้าสวาสีเลี้ยเช่นเดียวเป็นตะกูเงียนชาในเลยดีอ่ะรู้ว่าพี่รู้เลยโตโตรู้ว่าโตเจมวยจียังงบยาวนัวมาสีบ้าเย่บ้ามา อาตอมยังลงไปไหนลูกสุดยอดนี่จ้าดีเลยไปน้องงามตุ่นเนี่ยมาคุยเรื่องนี้ละยิ่งช้ามีจ้าลูกเราใครเนี่ยวิลูกยอดนี่จ้าดีเลยมันรวยดีไอ้ยอดนี่เราโยงเงินแล้วหนูยืดแล้วตัวตัวเป็นสักคะแนนกูก็เลยลูกขาดตัวเลยดีอพ่อก็เลือดดำมาหอบบ่าวตัวตัวเย่อเมย์พงลาลูกอาจารย์น้าผู้ใครมีเอาไว้พาตาเอาไว้ลาลูกจีรับะเอาไว้กูเองก็มันลูกเชื่อมบุอพ่อชาปีรับไปเอเอซีซีสานี่สิจนะ อเมย์พงอ่ะไม่ยากมากับพี่อ๋อไปลูกมันลูกเช่นลูกเช่นเนี่ยลูกไหลตาอ๋อเข้าละมันรวยอีมีนาเกลีดีอยู่ไงตัวเลยดีลูกเช่นเลยลูกจีโป้กางมาลาเวโป้เวสุมาลาจีจ่าดีรับบ่หูอพ่อทำมาน้าส่งใจมังพี่อ๋อไหลตัวสกาโก้น่าเรื่อยใจยังเลี้ยงกางเคลียร์แบบนี้เอาไว้รอเอี้ยวเองอพ่อสุรมาเวตัวรอเดี๋ยวมันลูกตัวมาตีจ่าเลยมาพี่ลูกร้องกูเอ้
တကကြိတ်ပြီးသွင်းလိုက်တဲ့ဆန်တွေကိုရန်ကုန်မြစ်ထဲမှာနိုင်ငံသားဆန်ဝဲတဲ့တင်မောကြီးကပယ်ချလိုက်လို့ဆန်ကုန်တွေတွေစုရော်ရမယ့်အထက်မှာအဝယ်တို့ဆန်တွေပါပါတယ်အဲ့ဒါအဖွားကိုသွားပြောပြရအောင်ပါဟင်ဘလို့ကြောင့်လဲအစိုးရကဆန်သိန်းတုံးကစစ်စေးမယူဘူးလားအတော်ကြီးမှာမျက်နှာပြက်လျက်မျက်နှာ၌သွေးမရှိပဲဖြူလျော့နေသောမနှွေးဝဲကိုငေးကြည့်မေးနေသည်ပြောတော့မပြောချင်ပါဘူးတတော်ရဲ့ဆက်ထဲမှာကြိတ်နေကလေးကကြလာတဲ့ဆန်တွေကိုသူတို့စရေးကိုယ်တိုင်စောင့်ထိုင်ပြီးကြည်နေတာအောက်တန်းမီအောင်သူတို့အကြိုက်အဖြူဆိုအဖြူအညိုဆိုအညိုကြိတ်ပေးရတာဆက်ကြိတ်ပြီးကားပေါ်တင်တော့လဲတအိတ်ချင်းလာစစ်ကြည့်လိုက်သေးတယ်မြို့ထဲကခိုးတော်ရောက်တော့လဲမအပ်ခင်မသွင်းခင်တအိတ်ချင်းစစ်လိုက်တာမှတအိတ်ပြီးတအိတ်ဆန်ထိုးတယ်နဲ့ဖောက်စစ်ကြည့်တာသူတို့ကျင်းနဲ့လို့လက်ခံပြီးပတ်စံရှင်းပေးပြီးမှအခုတင်မောကြီးကမတင်လို့ဖဲချမှရောကြရမှာတဆင့်ပြီးတဆင့်နမူနာတွေစစ်ဆေးပြီးမှအခုလိုရောရမယ်ဆိုတော့အတော်ပဲစဉ်းစားကြည့်တော့မကြရင်အစောလေးကပယ်ရမယ်စံယုံကစစ်ဆေးတဲ့သူတွေကိုလကပေးထားတာပိုးမနေဘူးလားအတော်ကြီးသည်ခေါင်းကိုငိမ့်ငါငိမ့်ငါနားထောင်ရင်အဝဲတို့စံမှန်ဘလို့သိတယ်လဲဟုဖြတ်မေးလိုက်သည်စံအိတ်တွေမှာဆက်ကဒစိမ့်နံပါတ်ရိုက်ထားတော့ဘယ်ဆက်ကလဲဆိုတာချက်ချင်းသိတာပေါ့တော်တော်ရဲ့အဲ့ဒီစံတွေကိုသွင်းတဲ့ဈေးမပေးတော့ဘဲအညံ့သာဈေးနှုန်းဖြတ်ပြီးပိုရာတွေပြန်လျော်ရမှာဒီလိုဆိုတော့လည်းမကြိုက်ဘူးပေါ့မနှွေးဝဲသည်မျက်နှာကိုရှုံ့မဲ့ကမကြိုက်တာတော့မပြောပါနဲ့တော့တော်တော်ရဲ့စံကြိတ်နေတော့သွင်းတဲ့အတဲ့အထိတောက်တောက်လဲပေးရတာတွေကတမျိုးဘိုးတော်သွင်းပြီးမြစ်ထဲရောက်တော့လဲဟောအခုလျော်ရအောင်မှာကတမျိုးစီပွားရေးရှာစားရတာများနည်းနည်းမှမကောင်းပါဘူးဟုဆိုလေ၏ဒီလိုပေါ့ကွယ်ကုံတဲဆိုတာကဖောင်းလိုက်ပိန်လိုက်ပေါ့ဆန်းဆန်းမှသွင်းလိုက်တော့စံအိတ်ထောက်နေရမှာစီဘီပေါ်၌ပါနေကအပယ်စရင်နဲ့ဝင်နေ၏မနှွေးဝယ်မှာအဖွားအားအကျိုးအကြောင်းပြောပြကအယောအစားပေးဖို့ငွေတောင်းရမည်အတွက်ရန်ကုန်သို့ကိုယ်တိုင်အမြန်လိုက်ခဲ့ရသည်ဦးနောင်အပေါ်၌တန်တရားရှိ၍အလုတ်စင်းကမှညနေကောင်းမရမျက်စိမျက်နှာမလှသဖြင့်ပြည်တော်ပြန်ခဲ့ရသည်မနှွေးဝယ်သည်မောမောဖြင့်ဖျားပေါ်သို့ခွေလှဲလိုက်လေသည်အတော်ကြီးကသူ့ကိုယ်ကခါထားသောတောင်ကိုမနှွေးဝယ်ကိုယ်ပေါ်သို့တင်ပေးရင်ကဲအိတ်အုံအိတ်အုံဟုပြောကဆင်းသွားလေသည်မနှွေးဝယ်သည်မျက်လုံးများမှိတ်လျက်ကွေးနေ၏ဆန်ဆက်ကြီးကိုတရေရေဖြင့်မြင်ရောင်တုံးပင်ရှိနေ၏ဆက်ထဲတွင်လည်နေသောဆက်တန်များလည်းတဲ့တဲ့တဲ့ကြားရောင်တုံးပင်ရှိသေး၏ဆန်အင်စပက်တော်ဤညိုပုတ်သွားသောမျက်နှာအစွန်းထွက်ဖြတ်ယူလိုက်သောငွေတိုက်စရေဤပြောင်ချောချောမျက်နှာထားကျိုးထုံးအကြီးကိုပြကာခြောက်နေသောဘိုးတော်ဒရဝံကလားတို့သည်ခွေကွေးနေသောမနှွေးဝဲအားခြောက်လှန့်ကြည်စေလျက်ရှိကြလေသည်မနှွေးဝဲသည်တော်တော်နှင့်အိမ်မရအတင်းမျက်စိဆုံးမိတ်ပြီးအိတ်တော်မှအိပ်ပျော်သွားလေသည်ညာကအိပ်ပြက်ပြက်ဖြင့်အိတ်လိုက်ရာလန်ခရီးစိတ်ကမ်းများ၌တင်းပေါင်းဝင်ဆိုင်နေမှန်ကပ်မှန်းမင်မသိတမနှလုံးအိမ်မောကြနေသည်တွန်တေးတူးမြောင်းနေဝင်မှအတော်ကြီးကပုံနိုး၍ကြပြားကြရာထရလေသည်မနှွေးဝဲသည်တင်းမောပေး၌ကာထားသောကာပါပေါ်၌လက်ထောက်လျက်အဝေးမှရန်ကုန်စိတ်ကမ်းကိုမျှော်ကြည့်လိုက်သည်ကမ္ဘာရှိတိုက်တာကိုယ်တော်အဆောက်အဦးကြီးများသည်နေရောင်အောက်ဝဲပြားဝတ်ငုံလျူလျက်ရှိနေကြသည်မြည်ရီမှာခဲပုတ်ရေကဲ့သို့မဲညစ်နေသည်မားမတ်မိုးနေသောရွှေတကုံဇေဒီတော်ကြီးမှာနေကြီးထဲတွင်ဝင်း၍နေ၏သင်ရော်တို့သည်ပြန်ဝဲကာကြိုကြလေသည်မြစ်လေ၌နိုင်ငံသားသင်္ဘောကြီးတစ်စင်းကြောက်ချစိုက်ထားလေသည်သင်္ဘောကြီးနှင့်ကက်လျက်စိုက်ထားသောစီဘီစံတွဲများကိုမြင်လိုက်ရသည်မနှွေးဝဲသည်အဝေးမှစီဘီစံတွဲများကိုငေးကြည့်ရင်စိတ်ထဲမှရွတ်ဆိုလိုက်လေသည်ရော်ရချီသေးရဲ့အလုံးမဲကျေးဇူးတင်ပါတယ်ရှင်မြန်မာနိုင်ငံမှာကလည်းလေခေတ္တိုင်းမှာအသားတွေက
ถ้าหนีเร่เล่ากันเนี่ยเราชินในตำแหน่งเนาะไปเช่นจ้ามาไปคิดการลาจ้ามาที่รู้สนิทใจในวิโรจงทวนนายมันตีบ่าวเช่นายงานตาไรปีดูปีตาไรงะมันมันกันกันอยู่อยู่ตาตากังกังมองมองแล้วไก่สาวยามแม่สูเร่สิท่ามาชีตยุยโรที่รู้คิดสนิทใจในเป้สัตว์วันเนี่ยเอาไม่ใช่ไหมเช่น อ๋อแต่ที่เรียกได้จริงว่าสูบีโร่ชูเราและซาเราก็ชอบพวกเขามันตีบีโร่ชัดเจนเลยสุยาวเวนนันดีโอ้จะมารู้มีอะไรมีอะไรเช่นอารมณ์เมื่อเจ้าตัวจะมาเลย